ຂົນອອກມາຖ້ຽວທີສອງພີ່ນ້ອງ. ເປັນໃດມອນ? ເປັນໄງ? ເໜື່ອຍໄໝ? ເປັນໄງ? ຮ້ອນແດດມອນ. ຊິມອນຂົນຜູ້ດຽວເລີຍລົດນີ້ ອັນເພິ່ນເທຜູ້ດຽວ. ຈອດຮຽງນີ້ໄຄຢູ່ດອກ ເທບໍ່ຍາກພີ່ນ້ອງ ບໍ່ຍາກຄືຕອນສວນກັບຕອນຂົນມາ. ບອຍຈອດລົດໄຖໄວ້ແລ້ວວ່າ ຊິມອນ ຖ້າອ້າຍຢູ່ນີ້ເດີ ເພິ່ນຂົນແລ້ວລຽບຮ້ອຍພີ່ນ້ອງ. ບອຍໄປເກືອໝູ ອາບນ້ຳໃຫ້ໝູມາເນາະ. ເບິດ ບາດນີ້ຫີນຊາຍເຮົາເບິດແລ້ວພີ່ນ້ອງເນາະ ໃນບ້ານຂົນອອກມາເບິດແລ້ວເນາະ ສອງລົດ ພໍດີສອງລົດ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມບ່າຍພີ່ນ້ອງ ຕອນນີ້ເກືອບ 2 ໂມງເນາະ ແລ້ວຍັງຊິໄປຂົນເອົາເຫຼັກຢູ່ພີ່ນ້ອງ. ບາດນີ້ຂົນເອົາເຫຼັກຢູ່ໃນບ້ານອອກມາເນາະ ພວກເຫຼັກພວກອີ່ຫຍັງຫັ້ນລະ ທີ່ມັນແບບອັນນັ້ນ ຊິຂົນອອກມາໄວ້ນາເບິດເນາະ ເອົາໄວ້ມາເຮັດນັ້ນເຮັດນີ້ຢູ່ນາ ເພາະວ່າຢູ່ບ້ານກໍແລ້ວເບິດແລ້ວເນາະ. ນີ້ແຫຼະພີ່ນ້ອງ ກວ່າຊິແລ້ວເນາະ. ຕົ້ນບັກຫຸ່ງກໍກຳລັງງາມເດ້ ກຳລັງໃຫຍ່ ໃສ່ຝຸ່ນອີກລອບໜຶ່ງ. ບອຍເປັ່ງນ້ຳພີ່ນ້ອງເດ້ ເປັ່ງນ້ຳໃຫ້ມັນເລີຍຂອບຝາຍາງ. ເປັ່ງນ້ຳໃຫ້ມັນເລີຍຂອບຝາຍາງ. ບ່ອນນີ້ມັນຕ່ຳກວ່າ ທາງອື່ນຍັງບໍ່ທັນພຽງຊ້ຳ ອັນນີ້ຫຼຸບລະ. ປາບອຍກໍເດ້ ລອຍໆ ມາຖ້າກິນຢູ່ເດ້ ເຫັນຄົນຢູ່ໃສກໍລອຍໄປຢູ່ຫັ້ນ. ມັນແທບຊິໂດດຂຶ້ນມາກິນນຳຜູ້ເຈົ້າພຸ້ນລະ. ໄປມອນ ໄປ. ແຍ່ມລາຕົ້ມໄກ່ ຈັກໜ່ອຍເຮົາຈຶ່ງເຂົ້າຫຳ. ໄປພີ່ມອນ. ຊ່າງກຳລັງເລັ່ງມືຢູ່ພີ່ນ້ອງ ຊ່າງທ້າວກັບຊ່າງປຸ. ເກັບງານບໍ່? ລົມ ຢ້ານລົມບໍ່ຢູ່ ບໍ່ແມ່ນຢ້ານບໍ່ຢູ່ລົມ. ໂຄງຈອດແລ້ວເບິດແລ້ວ ເຫຼືອແຕ່ເກັບງານບໍ່? ແມ່ນ ງານມັນເຫ່ຍ. ເລາະຈອດເກັບງານພີ່ນ້ອງ. ແລ້ວມື້ນີ້ບໍ່ຍົກໂຄງ? ແມ່ນໆ. ມື້ໜ້າກໍມີແຕ່ມຸງເນາະ. ຂ້ອຍຍາກໂຕອັນເກັບຮອຍເຊື່ອມນີ້ລະ ມັນຫຼາຍໂພດ. ເພື່ອຊິສີດຮອຍເຊື່ອມ ເພື່ອຊິເກັບສີໂຕຮອຍເຂົາເຈົ້າເຊື່ອມອີກເດ້ພີ່ນ້ອງ. ມາເບິ່ງທາງດ້ານຫ້ອງນ້ຳຈ້າ. ອັນນີ້ຫ້ອງນ້ຳແມ່ໃຫຍ່ອຳມາລາ ສວຍແລະລວຍມາກ. ຢູ່ນີ້ຈັກຄົນ? ສີ່ ສາມ ໂອ້ ໃສ່ອັນນີ້ ຈັກເຂົາເອີ້ນຫຍັງ ລູກແກ້ວບໍ? ໃສ່ລູກແກ້ວອີກ. ລູກແກ້ວໃຫ້ຫ້ອງນ້ຳອຳມາລາ ແຕ່ງໃຫ້ພ້ອມພີ່ນ້ອງ ເຂົາເຈົ້າແຕ່ງໃຫ້ພ້ອມ ແລ້ວກະເຮັດຫຍັງເກາະ ປູກະໂລ. ນີ້ຫ້ອງນ້ຳເພິ່ນ ສາມສີ່ອາບ. ເຈົ້າກຳລັງກໍ່ຂຶ້ນຢູ່ເດ້ ທາງຂ້າງຫຼັງກໍຊ່ອງລົມພ້ອມ. ອ້າວ ເຮັດຊ່າງດາວ ຊ່າງລ້ານບໍ່ໄດ້ມາບໍ່ມື້ນີ້? ນັກກໍ່ນັກສາບພັດບໍ່ໄດ້ມາເນາະ. າແມ່ໃຫຍ່ອຳມາລາ. ເຫຼືອແຕ່ເຈາະ ຫຼືເກັບຮອຍເຊື່ອມ ແລ້ວກະສີດສີໃສ່ບ່ອນເຊື່ອມພີ່ນ້ອງ ແລ້ວກະຄືມຸງໄດ້ບັດນີ້ເນາະ. ເບິ່ງເຄາະ ເບິ່ງອັນຫຼັງຄານີ້ ຊອກແຊກ ຊອກແຊກຢູ່ ຫຼັງຄາກໍຊອກແຊກ ຊອກແຊກຢູ່ເນາະ. ມັນຍາກຕົງນີ້ແຫຼະພີ່ນ້ອງ ບ່ອນໃດຊິຈອດຫຼັງຄາຊອກແຊກ ມັນຄືໃຊ້ເວລາເນາະ. ຂົດເຫຼັກອອກກ້ຽງເບິດພີ່ນ້ອງ ບັດນີ້ໂລ່ງ ເຫຼືອແຕ່ທຳຄວາມສະອາດບັດນີ້. ອັນນີ້ກໍສະລອຍເພິ່ນຊິອັນປູກຄືເກົ່າເນາະ. ເຮົາເທພື້ນມາຕິດກັບອັນນີ້ເລີຍ ແລ້ວບັດຍາມປູກຍາມຫຍັງມັນກໍຊິບໍ່ເປື້ອນພີ່ນ້ອງ ຊິງາມເລີຍເນາະ. ບັດນີ້ສ່ຳຊິປູກເລີຍ. ສ່ວນເຫຼັກອັນນີ້ບໍ່ຂາຍເນາະ ແລ້ວຊິເອົາໃຫ້ເຂົາມາຊື້ເສດເຫຼັກ. ເຂົາເຈົ້າຂາຍ ເຂົາເຈົ້າຊື້ໂລລະ 5,000 ກີບພີ່ນ້ອງ ປະມານ 5,000 ກີບກໍປະມານອັນ 6 ບາດນີ້ແຫຼະ 5 ບາດ 6 ບາດ ປະມານນີ້ແຫຼະພີ່ນ້ອງ. ຝັ່ງໄທເທົ່າໃດເນາະ ເສດເຫຼັກ ແຕ່ວ່າຝັ່ງໄທຄືຊິໄດ້ຂາຍດີ ຂາຍແພງຢູ່ ຄືກັນກັບຂວດແກ້ວນະ ເຂົາເຈົ້າກໍຊື້ເນາະ ແຕ່ບ້ານເຮົາເຂົາບໍ່ໄດ້ຊື້ ກັບຂວດຢາງພລາສຕິກນະ. ບ້ານເຮົານີ້ຖືກພີ່ນ້ອງ ເຫຼັກໂລລະ 5,000 ກີບ. ຄ່ອຍເກັບກວາດໄປທີລະໜ້ອຍເນາະ. ເດ້ເຫຼັກ ຊິຂົນອອກນາເບິດພີ່ນ້ອງ ເອົາໄວ້ໄປເຮັດອັນຫ້ອງນ້ຳ ໄວ້ເຮັດເຮືອນຄົວເນາະ. ສັງກະສີຍ້າຍບໍ່ໄດ້ພີ່ນ້ອງ ຫຼາຍຄົນນະມັນກຣີດ ມັນເບິ່ງຄືຮົກ ແມ່ນພີ່ນ້ອງ ແຕ່ມັນເອົາອອກບໍ່ໄດ້ ຖ້າມັນຫັກແຕ່ມັນຢ້ານມັນອັນເສຍສັງກະສີ. ແມ່ນ ມັນຍາວແຮງ ມັນຍາວແຮງສັງກະສີ ມັນຕ້ອງໄດ້ຕັດ. ບາດນີ້ຄັນເຮົາເຮັດແລ້ວ ເຮົາເຮັດເຮືອນຄົວຫຍັງ ເຮົາຈັ່ງຕ້ອງມາວັດແລ້ວກໍຕັດເອົາ. ຖ້າເຮົາມີແນວເຮັດ ເຮົາຈັ່ງມາວັດ ແລ້ວເຮົາຈັ່ງຕັດເອົາ. ແມ່ນ ມັນຈັ່ງຊິໄດ້ແກ້ໄດ້. ຄັນເຮົາໃສ່ອັນນີ້ກໍບໍ່ໄດ້ວິດເດ້. ບໍ່ວິດ. ແຕ່ໃສ່ຫຼັງລົດພຸ້ນໄດ້ ຕໍ່ເຫຼັກ. ເອົາແກນ ມັນຕ້ອງແບບພວກນັ້ນ. ອັນນີ້ຈະໄຄແລ້ວລະ. ໄປ ເອົາເຫຼັກອອກມາກອງໄວ້ໃນນີ້ພີ່ນ້ອງ ບໍ່ວ່າຊິເອົາໄວ້ເຮັດຫ້ອງນ້ຳເນາະ ແລ້ວກໍຊິເຮັດເຮືອນຄົວ ແລ້ວກໍຄັນບໍ່ພໍກໍຊື້ຕື່ມຊີ້ນະ. ຫ້ອງນ້ຳນີ້ໜ້າຊິພໍເນາະ ສັງກະສີເຮັດເຮືອນຄົວນະ ກໍຫ້ອງຄົວນະ ກໍໜ້າຊິພໍເນາະ ຢູ່ເຮືອນສັງກະສີຫຼາຍຢູ່. ພຸ້ນຊິໜ້າຊິພໍເບິດທັງຫ້ອງນ້ຳທັງເຮືອນຄົວພຸ້ນລະ ແຕ່ເຫຼັກນີ້ບໍ່ໜ້າຊິບໍ່ພໍເນາະ ແຕ່ກໍໄດ້ຊື້ຕື່ມເອົາເນາະ ປະມານນີ້ແຫຼະ. ບັນໄດນະຫຳ ເອົາມາຂາຍໄວ້ນີ້ແດ່ ຄັນໄດນ້ອຍໜ້າລັກເຮົານະ ເອົາໄວ້ຂຶ້ນກົກອັນໝາກມ່ວງ. ເອົາ ເຂົາຈ້າງໂຕ. ຂອບໃຈເດີ. Thank you ມາກໆ. ຄັນບໍ່ໄດ້ຊີມອນກໍບໍ່ແລ້ວງ່າຍເດ້ພີ່ນ້ອງ. ຂອບໃຈຫຼາຍໆເດີມອນ. ເກືອບເມື່ອຍແດດ ບໍ່ໄດ້ເມື່ອຍຫຍັງດອກ. ດຽວຊິເມືອຫາເກືອໝູພີ່ນ້ອງບັດນີ້. ບັດເຮັດເຮືອນແລ້ວພຸ້ນລະຈັ່ງຊິເຮັດເນາະ ອັນຫ້ອງນ້ຳ. ເທື່ອຊິເຮັດເອງ ຫຼືວ່າແນວໃດ ຖ້າຕິດຕາມເບິ່ງພີ່ນ້ອງ. ຄັນມີງົບກໍຊິເຮັດເອງ ເອີຍ ໃຫ້ເຂົາເຮັດ ຄັນບໍ່ມີງົບກໍເຮັດເອງ. ຄັນບໍ່ມີງົບທຶນເຮັດເລີຍກໍຢຸດ. ໄປເຂົ້າຫ້ອງນ້ຳບັກຊີມອນບໍ່? ໄປເຂົ້າຫ້ອງນ້ຳບ່າວຊີມອນເນາະມອນ. ເບິ່ງນະພີ່ນ້ອງ ມັນລອຍມາຖ້າກິນ ຕັກ ຢາກກິນກໍບໍ່ຍາກພີ່ນ້ອງ ປາລ້ຽງໜອງແຄບໆແນວນີ້ ຕັກເອົາເລີຍເນາະ ໃສ່ກະຊອນຕັກເອົາເລີຍ. ບໍ່ມີຢ້ານຄົນແລ້ວພີ່ນ້ອງ. ເບິດໄວຂະໜາດ. ກິນເກັ່ງຂຶ້ນນຳມື້ນຳມື້ພີ່ນ້ອງ. ເຮັດໃສ່ ໃສ່ ປານິນນີ້ແຮງກິນເກັ່ງເນາະ. ພໍໄດ້ເບິ່ງໄດ້ແຍງເນາະພີ່ນ້ອງ ເຮົາລ້ຽງຫຍັງກໍພໍໄດ້ແຍງ. ອັນເລື່ອງກິນນັ້ນກໍບໍ່ປານໃດດອກ ແຕ່ວ່າລ້ຽງໄວ້ເບິ່ງໄວ້ແຍງໄວ້ຫຍັງ ຄວາມສຸກທາງໃຈ ຢູ່ນຳປະມານນັ້ນນະພີ່ນ້ອງ. ພໍບໍ່ໄດ້ຊື້ຫັ້ນນະ ພໍບໍ່ໄດ້ຊື້ເນາະ ປາເຮົາລ້ຽງກິນເອງກໍປະຢັດຕົ້ນທຶນເນາະ ເຮົາກໍເສຍແຕ່ຄ່າຫົວອາຫານກັບຄ່າລູກປາເນາະ. ຄືປາລ້ຽງມັນກໍ ເຮົາລ້ຽງເອງກິນເອງນະ ຢາກຍາມໃດກໍຄືໄດ້ຕັກເອົາໂລດເນາະ ບໍ່ຄືປາຊື້ ຕ້ອງໄດ້ແລ່ນຫາຊື້ເນາະ. ແຕ່ວ່ານີ້ເຮົາກໍບໍ່ໄດ້ຍາກແລ່ນຫາຊື້ເນາະ ແລ້ວກໍເປັນຄວາມສຸກອີກແບບໜຶ່ງເນາະ. ເບິດໄວຂະໜາດ ຖິ້ມລົງໄປເປືບ. ປາເຈັດຖົງພີ່ນ້ອງ ລວມແລ້ວນະ ຖົງລະ 30 ໂຕ ປະມານ 100 ໜ້ອຍໆເນາະ. ຂອງແມ່ເຖົ້າມາລານະ ເພິ່ນແຊະຕາກແຫ້ງນະພີ່ນ້ອງ ມັນມີໂຕໄຂ່ແລ້ວເດ້ ປາໄຂ່ແຕ່ນ້ອຍຂະໜາດ ປາຕະພຽນນະ ໄຂ່ແລ້ວເພິ່ນວ່າ ເພິ່ນ ມື້ອັນປາມັນຕາຍນີ້ພີ່ນ້ອງ ເພິ່ນແຊະເບິ່ງແລ້ວ ມັນໄຂ່ລະ. ບັນຍາກາດຍາມແລງພີ່ນ້ອງ ຊິແລ້ວລະ ເຂົາເຈົ້າຂຶ້ນໂຄງແລ້ວລະ ເຂົາເຈົ້າວ່າເຫຼືອແຕ່ເກັບສີບ່ອນນັ້ນຈອດ ກັບເກັບຮອຍຈອດເນາະ. ເລີ່ມງາມແລ້ວພີ່ນ້ອງ ເຮືອນແບບບໍ່ມີຊາຍຄາ ອາກາດກໍຊິຮ້ອນກວ່າເຮືອນມີຊາຍຄາເນາະ ແດດສ່ອງໃສ່ເຮືອນເຕັມທີ່. ແຕ່ວ່າບ້ານຊົງນີ້ຕ້ອງຄົນມີເງິນເນາະ ເຮັດ ຕ້ອງມີເງິນຊື້ແອ ຄັນເຮືອນແບບນີ້ພີ່ນ້ອງເນາະ ມັນຊິຮ້ອນກວ່າເຮືອນອັນໂມເດີນເຮົາຫຼາຍ ເພາະມັນບໍ່ມີຊາຍຄາ ບໍ່ມີສີໜ້າເນາະ ເພາະມັນເປັນເຮືອນເນາະ ຊົງນໍດິກ ນໍດິກຂອງເມືອງນອກ ເມືອງຫິມະເນາະ. ບ້ານເຂົາເຈົ້າເປັນຫິມະ ບ້ານເຮົາມັນມີແຕ່ແດດຢ່າງດຽວ. ແຕ່ວ່າບ້ານເຮົາກໍເຮັດໄດ້ຄືກັນ ຊົງບ້ານເຂົາເຈົ້າ ແຕ່ວ່າຫຼັກໆກໍຄືຕ້ອງມີເງິນຊື້ແອລະພີ່ນ້ອງ ເວົ້າງ່າຍຊະ ຮ້ອນກວ່າເຮືອນໂມເດີນເຮົາຫຼາຍເນາະ. ແຕ່ວ່າຄັນຕິດແອເຂົ້າໄປກໍສະບາຍ. ຄັນເຮັດເຮືອນຊົງນີ້ຕ້ອງມີເງິນຫຼາຍຊື້ແອ. ຫ້ອງນ້ຳເພິ່ນຊິແລ້ວແລ້ວເນາະ ເຫຼືອແຕ່ເທຄານເທິງໆ ເທຄານແລ້ວກໍເທປູນລາດເລີຍບັດນີ້. ເຂົາເຈົ້າຊິເຮັດຫຼັງຄາເປັນປູນພີ່ນ້ອງ ເຂົາເຈົ້າຊື້ອັນແຜ່ນອັນນັ້ນມານະ ແລ້ວເຂົາເຈົ້າຊິເທໂຕນີ້ ແລ້ວກໍເທໂຕເທິງ ເຂົາຊິເຮັດເປັນອ່າງອັນ ອ່າງອີ່ຫຍັງເກາະເພິ່ນ ອ່າງແທງນ້ຳເນາະ. ເຮັດອອກມາແລ້ວງາມເນາະ ເສົາເຂົາເຈົ້າກໍໃສ່ໃຫ້ບັກໃຫຍ່ເລີຍ ເສົາມາດຕະຖານ ເສົາໃຫຍ່ເລີຍ ໜ້າ 18. ນີ້ຫ້ອງນ້ຳເພິ່ນກະ ກີ້ມີມາລາເພິ່ນວ່າບໍ່ກໍ່ຂຶ້ນອີກ ເພິ່ນວ່າ ບອຍບອກເພິ່ນມື້ຄືນວ່າໃຫ້ກໍ່ຂຶ້ນອີກ ເພາະວ່າມັນບໍ່ວິດໜ້າດິນ ມັນບໍ່ສູງວິດໜ້າດິນ ແລ້ວມັນເຕັມ ຈັ່ງໃດກໍເຕັມ ເວົ້າງ່າຍໆຊະພີ່ນ້ອງ ເພາະວ່ານ້ຳນີ້ມັນຊຶມມາແຕ່ຄອງໃສ່ໄກ່ເດ້. ຄັນເຮົາ ເຮັດຫ້ອງນ້ຳນີ້ ເຮົາບໍ່ກໍ່ອ່າງຂຶ້ນໄປເລີຍ ໜ້າດິນຫຼາຍໆນີ້ມັນຊິເຕັມເດ້. ເພາະວ່າເວລານ້ຳຖ້ວມມາ ນ້ຳລົ້ນມາ ມັນຊິຊຶມອອກຍາກແລ້ວແຫຼະ ມັນມີແຕ່ຊິຊຶມເຂົ້າຢ່າງດຽວແຫຼະ ເພາະວ່າດິນເຮົາມັນຕິດກັບຄອງ. ຍາມຝົນນີ້ແຮ່ງຊຶມເຂົ້າບໍ່ໃຫ້ເວົ້າເລີຍ ຂະໜາດວ່າຍາມແລ້ງມັນຍັງເບິ່ງນະ ມັນຊຶມແບບນີ້. ຍາມຝົນຊິສ່ຳໃດເນາະ ຄັນເຮົາກໍ່ວິດໜ້າດິນຫຼາຍໆ ແລ້ວກະ ເວລານ້ຳມັນຊຶມເຂົ້າ ມັນກະຊິສຸດຮອດແຕ່ໃນໜ້າດິນເດ້. ເວລານ້ຳຂຶ້ນມາ ມັນກະຮອດແຕ່ໜ້າດິນເນາະ ພໍມັນຂຶ້ນເລີຍໜ້າດິນມາ ນ້ຳມັນກະຊຶມອອກນອກບາດນີ້ນະ. ຈັ່ງວ່າໃຫ້ກໍ່ສູງຂຶ້ນວິດໜ້າດິນ. ພໍ່ບອຍກະຊິກໍ່ວິດໜ້າດິນຫຼາຍໆເນາະ ເວລານ້ຳມັນລົ້ນຂຶ້ນມາແຕ່ພື້ນ ມັນຊຶມເຂົ້າ ມັນກະຊິຂຶ້ນມາ ແລ້ວມັນກະ ພໍຂຶ້ນມາຮອດວິດໜ້າດິນ ແລ້ວມັນກະຊິຈ້າອອກມາທາງຂ້າງເດ້ ມັນກະຊິຊຶມອອກຂ້າງເບິດບາດນີ້ ມັນກະບໍ່ເຕັມເນາະ ເຖິງເຕັມກະເຕັມຍາກຈັ່ງຊີ້ນະ. ຄັນເຮັດບໍ່ວິດໜ້າດິນນີ້ຈັ່ງໃດກະລົ້ນ. ສ່ວນຫຼາຍເວົ້າເລື່ອງເຂົ້າຫ້ອງນ້ຳນະ ກະຂໍອະໄພນຳພີ່ນ້ອງ ເວົ້າເລື່ອງເຂົ້າຫ້ອງນ້ຳນີ້ບໍ່ມີດອກ ໃຜຊິຖ່າຍຈົນເຕັມ ບໍ່ມີພີ່ນ້ອງ ມີແຕ່ນ້ຳເຮົາເທລ້າງ ລ້າງໂຖລ້າງຫຍັງຫັ້ນແຫຼະເຕັມ ສ່ວນຫຼາຍນະມີແຕ່ລ້າງໂຖ. ຄຳວ່າເຂົ້າຫ້ອງນ້ຳນະບໍ່ເຕັມຈັກເທື່ອດອກເນາະ ຫ້ອງນ້ຳກະບໍ່ເກີນສອງ ວ້າຍ ຕົກໃຈເບິດ ຜີຫຼອກ. ເຂົາວ່າເຈົ້າສ້າງ ເທກະໄດ້ ບໍ່ເທກະໄດ້ ເທຫຍັງ? ເຂົາບໍ່ເທ ມີສິດເຕັມໄວ້ເອົາ ເທແລ້ວກໍ່ຂຶ້ນອີກນະ ເທພື້ນ ບໍ່ເທກະເທນະ ກະເຕັມຢູ່ແມ່ນບໍ່? ກະເທພື້ນເດ້ຊະ ຫຶ? ກະເທພື້ນກະພໍປານກັນຫັ້ນລະ. ລາວວ່າຖ້າເທພື້ນກະເທ ມັນກະມັນເຕັມ ມັນຄືເຕັມມັນເນາະ ລາວເຂົ້າຫ້ອງນ້ຳຄືເຕັມ ເຈົ້າບໍ່ເທມັນກະມີສິດຊຶມແດ່. ບໍ່ ເຮົາເທພື້ນເຮົາກະປ່ອຍຊຶມຄືເກົ່າ ເຮົາເທພື້ນເຮົາກະໃສ່ທໍ່ຊຶມລົງນຳ ບໍ່ໄດ້ເທລວດໄປເລີຍ ເຂົ້າໃຈຢູ່? ອໍ ໃສ່ທໍ່ລົງໄປບໍ່? ທໍ່ PVC ຫັ້ນເດ້. ທໍ່ຂະກົ້ນມັນນະ. ຊິດີກວ່າບໍ່? ເອົ້າ ກະອັນນີ້ເຮົາກະແໜ້ນໜາກວ່າ ເອີ ມັນມີພື້ນ ເທພື້ນ ພື້ນຈັບ. ເອົາແບບໃດດີ? ກະມີຄ່າສ່ຳເກົ່າຫັ້ນແຫຼະ ຄວາມໝາຍຄື ແຕ່ວ່າອັນນີ້ເຮົາມັນກະຊິແຂງແຮງຂຶ້ນໄປອີກ ເຮົາເທພື້ນຈັ່ງຊີ້ນະ ເພາະວ່າລາວ ຄວາມຄິດລາວນະ ຢ້ານມັນບໍ່ຊຶມລົງ ເຮົາກະໃສ່ທໍ່ຊຶມລົງ ທໍ່ອັນແປັບຫັ້ນເດ້ ທໍ່ແປັບໃຫຍ່ໆນະ ປາດ ເຮັດເປັນໃສ່ສອງປ່ອງ ສອງປ່ອງ ສອງປ່ອງ ເຂົາເຮັດກະມີແຕ່ແນວນີ້ແຫຼະ ຫາກບໍ່ມີດອກໃຜຊິໄປເທປິດເລີຍ ເຂົາກະຊຶມລົງຄືເກົ່າຫັ້ນແຫຼະ. ຕ້ອງເທເນາະ. ເອີ ຄັນເທມັນກະ ຄັນໃຫ້ເຂົາເທກະດີ ອັນນີ້ເຈົ້າມັນກະຊິແຂງແຮງ ມີແຮງຍຶດຂຶ້ນໄປອີກຈັ່ງຊີ້ນະ. ແຕ່ພໍເທພື້ນນີ້ ຢ້ານນ້ຳຊຶມຂຶ້ນມາຫັ້ນເດ້. ແຕ່ແລ້ວກະໃສ່ທໍ່ຮັບ ທໍ່ຊຶມລົງເດ້ ສອງທໍ່ ໃສ່ທໍ່ຊຶມ ເຮັດທໍ່ຊຶມມົນໆນະ ລົງໃຫ້ມັນເປັນຊຶມແຄ່ສອງປ່ອງຊີ້ ຊຶມລົງແຕ່ບ່ອນນະຊີ້ນະ. ຄັນວ່າເຈົ້າຫ່ວງ ຢ້ານວ່າມັນບໍ່ມີບ່ອນຊຶມລົງຫັ້ນເດ້ ກະໃສ່ທໍ່ຊຶມລົງ. ບາງຄົນເຂົາກະໃສ່ທໍ່ຊຶມຂ້າງນຳ. ສ້າງແບບວ່າ ບໍ່ເທກະມີຄ່າສ່ຳເກົ່າ. ບາງຄົນເຂົາກະໃສ່ອັນທໍ່ຊຶມຂ້າງມານຳອີກ ມັນຊິຊຶມຕື່ມເຂົ້າໄປ ເພາະອິດບລັອກກະເຜື່ອມັນຊິຊຶມອອກກະພໍແຮງຊີ້ນະ. ໃຫ້ເຂົາເຈາະໃສ່ທໍ່ຊຶມທາງຂ້າງນຳກະໄດ້ ມັນຊິຊຶມໄວກວ່າອິດບລັອກເທື່ອ. ແລ້ວແຕ່ເຈົ້ານະ ເຈົ້າມັກແນວໃດ ເຈົ້າຢາກເທກະເທ ກະໃສ່ອັນທໍ່ຊຶມລົງຄືເຮົາເວົ້າ ຄັນຢາກເທກະ ມັນເທປິດເລີຍ ມັນກະບໍ່ມີບ່ອນຊຶມຄືເຂົາວ່າຫັ້ນນະ ມັນຊິເຕັມກະເຕັມແລ້ວ. ບອຍກະໄປເບິ່ງຫ້ອງນ້ຳມາຫຼາຍບ່ອນແລ້ວພີ່ນ້ອງ ເພາະວ່າຊິເຮັດໃໝ່ ວ່າຊິເຮັດຫ້ອງນ້ຳນີ້ກະໄປເບິ່ງມາຫຼາຍບ່ອນແລ້ວ ອັນເຂົາເຮັດຫ້ອງນ້ຳ ອັນອິດບລັອກນີ້ນະ ຈັ່ງວ່າພໍຮູ້ວ່າເຂົາໃສ່ແນວໃດ ທໍ່ບ່ອນໃດ ເພາະວ່າ ຫ້ອງນ້ຳໃຜກໍມັນແບບ ສ່ວນຫຼາຍມັນຢາກເຕັມຫັ້ນນະ ຍາມຝົນມາ. ໄປຫາຊື້ຖ່ານມາໃສ່ສອງສອບເນາະ. ຫຶ? ເຂົາວ່າມີກິ່ນຖ່ານ. ແມ່ນ ຖ່ານດັບກິ່ນ ເທລົງ ມັນດູດຊຶມກິ່ນຖ່ານ. ໂອ້ ສວຍລວຍມາກ FC ເພິ່ນວ່າ ໂອ້ ຄັກອີ່ຫຼີ ຫ້ອງນ້ຳແມ່ໃຫຍ່ອຳມາລາ ເພິ່ນວ່າ ຄັກໆ ພີ່ນ້ອງ ບໍ່ກໍຍັງວ່າຄັກເລີຍ. ເຂົາເຮັດເສົາໃຫຍ່ຄັກເນາະ ເສົາໃຫຍ່ຄັກ ແບບນີ້ມັນກໍແໜ້ນໜາ ແຂງແຮງ ງາມພ້ອມ ສ່ຳເສົາເຮືອນເລີຍນະ ເຂົາເຈົ້າເຮັດເນາະ. ບັດແລ້ວເນາະ ຖ້າເບິ່ງເດີ ຫ້ອງນ້ຳລາວ ອັນດຽວກັນ ໜ້າ 18 ເຮືອນ. ມີແຕ່ໜ້າ 18 ແຕ່ເຂົາໃຫຍ່ສຸດແລ້ວ ແຖວບ້ານເຂົາເຮັດ. ດຽວຊິ ໂອ້ ອີຫຍັງອະ ສະພານບໍ່ນະ? ສະພານໂຄ້ງ. ເຮົາວ່າໃຫ້ເຮັດແບບນີ້ແຫຼະ ສະພານໂຄ້ງນີ້ແຫຼະ. ເພິ່ນຍັງຢາກເຮັດສະພານຊື່ ເຮັດສະພານໂຄ້ງແລ້ວ. ລາວເຮັດໃຫ້ ວ່າເຮັດແນວໃດກໍໄດ້ ເພື່ອເຮັດໂຄ້ງເພິ່ນວ່າ. ຄັນວ່າເຮົາກໍຍັງວ່າເຮັດໂຄ້ງ ເພິ່ນຍັງຢາກເຮັດຊື່ ມັນບໍ່ ເຮັດໂຄ້ງມັນງາມ ໂຄ້ງບໍ່ແຮງເດ້. ຄັນໂຄ້ງແຮງຫຼາຍກໍບໍ່ງາມ ສ່ຳນີ້ລະພໍດີລະ. ເອົາໄມ້ມາກາດໄປເນາະ. ເອົາໄມ້ມາໃສ່ ແລ້ວກໍໃຫ້ເຂົາຍິງນັອດເລີຍກໍໄດ້. ແລ້ວເຮົາເອົາໄມ້ມາອັນຍິງນັອດໃຫ້. ບໍ່ຮູ້ລາວຊິເອົາເງິນຈັກບາດ ໃຫ້ລາວເຊັນຟຣີບໍ່. ກໍເລີຍບອກ FC ບອກໃຫ້ເຈົ້າເຮັດສະພານນະ. ກູເລີຍວ່າ ເອົາເມົາໜຶ່ງ ເຮັດສະພານໃຫ້. ຄື ມັນບໍ່ຍາກດອກ ເຂົາປາດຈຶດ ແລ້ວກໍເຂົາກໍແງບຈອດ ປາດຍິບຈອດ. ມັນຊິໃຊ້ເວລາແຕ່ຕົງອັນ ບັດຍິງນັອດຈັບອັນນີ້ມັນຊິຍາກ ປາດຈຶດແລ້ວຈອດນີ້ບໍ່ຍາກດອກ. ບັດເຂົາໃສ່ອັນໄມ້ອັນນັ້ນນະ ໄມ້ຍາງນັ້ນຊິຍາກ ມັນໃຊ້ເວລາໂຕນັ້ນ ເພື່ອເຂົາຊິປາດໄມ້ພໍດີອີກເດ້ ໂຕນັ້ນ. ມັນຍາວໄປເລີຍນີ້ ປູນະ ບ້າ ຈະຊິປູໄມ້ຍາວໃນໄມ້ເຈົ້າ ສະພານມັນໂຄ້ງ. ໄມ້ເອົາມາແທງຍາວໄດ້. ຈະຊິເບັດໄມ້ບໍ່? ບໍ່ເລີຍ ນີ້ ມັນໂຄ້ງເດ້ ມັນຍາວ. ເຮົາຈະໄປໂຄ້ງໃຫ້ເຮົາເບິ່ງດີກວ່າ. ໂອ້ຍ ໃຜຊິເຄີຍມຸງຕັດໄປທາງຍາວ. ເຮັດ ເອົາໄປເຮັດໃຫ້ເຮົາເບິ່ງແດ່. ເຮັດແມ່ໃຫຍ່. ເຮັດອັນນັ້ນແຫຼະ ເອົາໂຄ້ງມານີ້ ນີ້ ຍິງຕຶດ ອ້າວ ນີ້ມັນໂຄ້ງແລ້ວເດ້ແນວນີ້. ແລ້ວບາດນີ້ເຈົ້າຊິຍິງນັອດໂຕຕໍ່ໄປແນວໃດບາດນີ້? ເຈົ້າຊິຍິງພາດໃສ່ກັນບໍ່? ຄົນລະສ່ວນໜ້ອຍໆ ແມ່ນບໍ່? ເອົາ ຄົນລະສ່ວນໜ້ອຍໆ ມັນກໍເງິ້ງທາງໜ້າ ແຕ່ທາງເທິງ ແຕ່ວ່າ ພໍເຮັດອັນນີ້ມັນບໍ່ຄືໂຄ້ງເນາະ ໄມ້ມັນບໍ່ໂຄ້ງເນາະ. ເອົາໂລດ ເຮັດບໍ່ຄືໝູ່ຫັ້ນແຫຼະ ເຮັດໂລດ. ແລ້ວແຕ່ ແລ້ວແຕ່ເຈົ້າດອກ. ເອົາສະພານເຂົາເຮັດອັນນີ້ ເຂົາກໍມີແຕ່ປູແນວນີ້ ແຕ່ວ່າ ຫຼາຍທ່ອນຫຼາຍທີ. ແລ້ວແຕ່ເຈົ້າ ແລ້ວເຈົ້າເຮັດແນວໃດກະ ໂອເຄເນາະພີ່ນ້ອງ ຄລິບນີ້ກໍຊິຈົບໄວ້ສ່ຳນີ້ເດີເນາະ ໄປຫາເກີໝູກ່ອນ ໄປແລ້ວ ສະບາຍດີ. ມາເຫັນສະພານເພິ່ນງາມເນາະ. ເອົາໄມ້ມາເຮັດສະພານນີ້.